ເວລາເຮົາໄປນັ່ງປະຕິບັດ ຫຼືຢືນປະຕິບັດໃນປ່າຄືກັນ ຫຼວງພໍ່ເຫັນຜູ້ໃໝ່ ເວລາເດີນກໍເດີນຢູ່ເປັນເລື້ອຍໆ ເດີນຈົນເມື່ອຍ ເວລານັ່ງກໍນັ່ງຈົນເມື່ອຍ ມັນບໍ່ຖືກ. ເຮົາຕັ້ງໃນໃຈວ່າເຮົານັ່ງສັກ 10 ນາທີ ແລ້ວກໍສັກເດີນສັກ 5 ນາທີ ອັນເນີ້ຍ ໝາຍຄວາມວ່າໃຫ້ນັ່ງເນີ້ຍຫຼາຍກວ່າເດີນ ສຳລັບຄົນໃໝ່ນະ ເພາະເດີນນີ້ເອົາໄວ້ເປັນອິລິຍາບົດຜ່ອນຄາຍ ເວລານັ່ງໄປດົນໆ ເລືອດລົມມັນບໍ່ລ່ອງບໍ່ຄ່ອງນີ້ ຮ່າງກາຍເຮົາມັນໜັກ ແມ່ນບໍ່ລະ? ຮ່າງກາຍເຮົາມັນໜັກກໍລຸກຂຶ້ນເດີນ ແລ້ວນັ່ງທ່າດຽວຫຼາຍນີ້ ເລືອດລົມບໍ່ເດີນ ສັກພັກໜຶ່ງໝົດກຳລັງແລ້ວ ພໍໝົດກຳລັງຕາກໍຕົກ ຕົວກໍເອນໄປເອນມາແລ້ວບັດນີ້ ນັ້ນເອີ້ນວ່າກຳລັງທາດສີ່ມັນໄປບໍ່ໄຫວແລ້ວ. ແມ່ໃຫຍ່ບາງຄົນມື້ຄືນບໍ່ໄດ້ນອນບໍ່ ມື້ຄືນນອນຫຼັບບໍ່? ຫຼັບດີຢູ່ແມ່ໃຫຍ່ ແຕ່ບາງຄົນ ຫຼາຍຄົນນອນບໍ່ຫຼັບໃນມື້ຄືນນີ້ ເບິ່ງແລ້ວຕາເຊຍໆ ຕາໜືດໆຢູ່ ຕື່ນບ່ອນນອນເດ້ ຕື່ນບ່ອນນອນ 2 ຊົ່ວໂມງ ນອນຕໍ່ບໍ່ໄດ້. ມື້ນີ້ຜູ້ໃດງ່ວງໜັກໆ ອະນຸຍາດໃຫ້ມານອນຫຼັບເດີ ງີບໜຶ່ງຄືຫຼັງກິນເຂົ້າແລ້ວ. ວິທີການຂອງເຮົາເປັນວິທີການທີ່ຫາຄວາມພໍດີໃຫ້ຮ່າງກາຍ ຢ່າໃຫ້ເຮັດມັນທຸກຫຼາຍ ເພື່ອອອກຈາກທຸກ ແລ້ວໄປເຮັດໃຫ້ມັນທຸກ ມັນອອກຈາກມັນໄດ້ຈັ່ງໃດ? ເອົາ ຢາກອອກຈາກທຸກກໍເຮັດໃຫ້ມັນສະບາຍຕົວະ ເຮັດສະບາຍແຕ່ໃຫ້ເຮັດເດ້ ບໍ່ແມ່ນແຕ່ສະບາຍວ່າໄປນອນຫຼິ້ນ ນັ່ງຄຸຍກັນ ບໍ່ແມ່ນສະບາຍແນວນັ້ນ. ນັ້ນສະບາຍນຳກິເລດ ສະບາຍຕາມໃຈເຈົ້າຂອງ ມັນບໍ່ຖືກ. ສະບາຍຕາມທຳ ໝາຍຄວາມວ່າເຮັດຢູ່ ທຳຢູ່ ງານກໍໄດ້ ຄວາມສະບາຍກໍມີ ຈັ່ງຊີ້ນະ. ວິທີການຂອງພະພຸດທະເຈົ້ານະ ທີ່ຫຼວງພໍ່ເວົ້າໄປເມື່ອວານນະ ມັນມີສອງທາງ ຈະໄປທາງໃດ? ໜຶ່ງທາງສຸກ ສອງທາງທຸກ ເຫັນວ່າ ຖ້າຫາກທາງສຸກໃຫ້ໄປຈັ່ງຊີ້ ຖ້າຈະໄປທາງທຸກໃຫ້ໄປຈັ່ງຊີ້ ເພິ່ນບອກໄວ້ທັງສອງທາງ. ທຸກຕ້ອງກຳນົດຮູ້ ຮູ້ວ່າມັນມາຈາກໃສນະ ແຕ່ວ່າຖ້າເຮັດທາງໃດທາງໜຶ່ງໃຫ້ຖືກຊະນີ້ ມັນກໍເໝືອນທາງດຽວນະ. ສົມມຸດວ່າເຮົາຮູ້ວ່າທຸກ ທຸກດ້ວຍຮູ້ເພື່ອຫຍັງ? ເພື່ອຈະແກ້ມັນຊີ້ເດ້ ບໍ່ແມ່ນຈະຢູ່ກັບມັນເດ້ ທີ່ຈະແກ້ມັນ. ທຸກກາຍ ທຸກກາຍເກີດຈາກຫຍັງ? ເກີດຈາກທາດສີ່ ດິນ ນ້ຳ ລົມ ໄຟ ບໍ່ສົມດຸນກັນ ມັນທຸກ. ເຮົາກໍປ່ຽນລະ ປ່ຽນໃຫ້ມັນສົມດຸນຊະ. ນັ່ງດົນຫຼາຍກໍມັນເກີນພໍດີ ກໍນັ່ງນີ້ມັນນັ່ງໄດ້ຫຼາຍນັ່ງເດ້ ນັ່ງພັບພຽບບໍ ພັບພຽບຊ້າຍ ພັບພຽບຂວາ ນັ່ງທັບສົ້ນ ນັ່ງຄຸເຂົ່າ ນັ່ງຢືນເຂົ່າ ນັ່ງຂັດສະໝາດໜຶ່ງ ຊັ້ນດຽວ ຂັດສະໝາດສອງ ສອງຊັ້ນ ຂັດສະໝາດສາມ ສາມຊັ້ນ ຂັດສະໝາດສີ່ ຂັດສະໝາດປ່ອຍຂາ ນັ່ງຢຽດຂາພຸ້ນເດ້ ເປັນເກົ້ານັ່ງ 10 ນັ່ງ. ບັດເວລາມາໃສ່ນັ່ງທ່າດຽວ ມັນກໍເລີຍບໍ່ສົມດຸນຈັກເທື່ອ. ນັ່ງມັນຫຼາຍໆທ່າ ທ່າລະ 5 ນາທີ 5 ນາທີ. ຫຼວງພໍ່ລອງລຳດັບເບິ່ງທ່ານັ່ງ 12 ທ່າ ຫຼວງພໍ່ນັ່ງໄດ້ 2 ຊົ່ວໂມງ ປ່ຽນໄປປ່ຽນມາຢູ່ຫັ້ນລະ. ປາກົດວ່າບໍ່ເຖິງມື້ໄດ້ອາລົມ ໄດ້ສະມາທິ ເຂົ້າໃຈຮູບນາມ. ຄືໝາຍຄວາມວ່າປ່ຽນໄປເລື້ອຍໆ ແຕ່ປ່ຽນໜ້ອຍໆ ປ່ຽນບໍ່ຫຼາຍ. ຍ່າງກໍຄືກັນ ຍ່າງກ້າວໜ້າຖອຍຫຼັງ ກ້າວໜ້າຖອຍຫຼັງ. ຄວາມຈິງເລື່ອງວິທີການປະຕິບັດແບບພຸດນີ້ມັນບໍ່ຍາກດອກນີ້ ທີ່ມັນຍາກເພາະເຮົາເຮັດບໍ່ຖືກ. ຫຼວງພໍ່ເຮັດມາຕັ້ງຫຼາຍປີ ມັນເຮັດຜິດໝົດ ເຮັດຄິດວ່ານະ ຄູບານັ້ນວ່ານະ ເຮົາຄິດວ່ານະ ໜັງສືເພິ່ນວ່ານະ ເຮົາເຮັດຕາມນັ້ນ ແຕ່ບໍ່ໄດ້ມາເບິ່ງພະພຸດທະເຈົ້າສອນຄັກໆ ວ່າເພິ່ນວ່າຢ່າງໃດຈັ່ງຊີ້ນະ. ເພິ່ນວ່າຢ່າໄປເຮັດໜ້ອຍເກີນໄປ ຢ່າໄປເຮັດຫຼາຍເກີນໄປ ເຮັດພໍດີ. ແລ້ວພໍດີຂອງເຮົາ ເອ ສ່ຳໃດນະພໍດີ? ພໍດີຄືເຮົາທົນໄດ້ນັ້ນນະ ທົນໄດ້ສ່ຳໃດກໍສ່ຳນັ້ນນະ. ຖ້າເຮົາທົນບໍ່ໄດ້ກໍ ເວລາເຮົາທົນບໍ່ໄດ້ ບໍ່ແມ່ນເຊົາເດ້ ປ່ຽນຊະ ປ່ຽນໄປເຮັດທາງທີ່ມັນທົນໄດ້. ແຕ່ຄົນບອກ ບໍ່ຕ້ອງທົນ ທົນບໍ່ໄດ້ກໍບໍ່ຕ້ອງເຮັດເລີຍ ອັນນີ້ກໍສຸດໂຕ່ງພໍດີລະ. ທົນບໍ່ໄດ້ກໍໃຫ້ຫາທາງໃໝ່ທີ່ມັນທົນໄດ້ຊີ້ເດ້. ທາງນັ້ນພໍເຮັດໄປສັກພັກມັນທົນບໍ່ໄດ້ກໍປ່ຽນໃໝ່ ກໍມາທົນ ເອົາທາງນີ້ມັນທົນໄດ້. ນີ້ເຂົາຮຽກວ່າເຮັດພໍດີຄືທົນໄດ້ ເຮັດເບິດມື້ກໍບໍ່ເກີນ ເພາະມັນສະບາຍນະ. ແຕ່ຖ້າຫາກວ່າເຮັດທ່າໃດທົນບໍ່ໄດ້ກໍເຮັດຢູ່ຈັ່ງຊັ້ນ ນີ້ເຂົາຮຽກເຮັດເກີນ. ເຮັດເກີນຄືທົນ ເຈົ້າຂອງທົນບໍ່ໄດ້. ທຸກແປວ່າທົນບໍ່ໄດ້ຊັ້ນເດ້. ທົນບໍ່ໄດ້ເພິ່ນໃຫ້ປ່ຽນ ປ່ຽນເອົາມັນທົນໄດ້ ທົນໄດ້ພໍດີ ເອີ້ນວ່າເປັນສຸກ. ທົນໄດ້ເກີນພໍດີ ເຂົາຮຽກວ່າເປັນກາມ ບັດນີ້ກາມມະສຸກ ໄປຕິດຄວາມສະບາຍລະ ບອກວ່າສະບາຍໂພດ ສະບາຍເກີນພໍດີ ເພິ່ນວ່າ. ອັນນັ້ນກໍບໍ່ຖືກ. ນີ້ຄືຄວາມຍາກຂອງມັນ, ມັນລະອຽດຈັກໜ້ອຍໜຶ່ງ, ຕ້ອງໃຊ້ປັນຍາ ມັນເຖິງຈະຄິດອອກຕ້ອງຕົກວ່າ ຖືກ ມັນເປັນຊີ້. ເພາະສະນັ້ນ ຄຳວ່າທາງສາຍກາງນີ້ບໍ່ແມ່ນຂອງງ່າຍປານໃດເດ້. ຖ້າບໍ່ມີປັນຍານີ້ເຂົ້າຍາກຢູ່ ມັນລະອຽດ. ຂະໜາດເວລາຊ່າງໄມ້ເພິ່ນເຮັດງານໄມ້ນະ ໃຊ້ຫຼັກເຊັນຫຼັກມິນ ກໍຍັງຍາກຢູ່ນະ. ໃຊ້ຫຼັກມິນຫຼັກເຊັນກໍຍັງພາດຢູ່ ໄປໃຊ້ປະຫຼອດນ້ຳພຸ້ນເດ້ ມັນເຖິງຈະໄດ້. ໃຊ້ປະຫຼອດນ້ຳເຊິ່ງຫາຄວາມພໍດີນະ. ເພາະສະນັ້ນເອົາ ຖ້ານັ່ງໄປມັນງ່ວງ ເຮົາກໍປ່ຽນໃໝ່ ປ່ຽນໄປທ່າໃດ ທ່າທີ່ມັນບໍ່ງ່ວງນັ້ນລະ ທ່າໃດກໍໄດ້ທີ່ມັນບໍ່ງ່ວງ. ນັ່ງໄປມັນທຳທ່າຈະຫຼັບ ໂອ້ ທົນມາຫຼາຍເທື່ອແລ້ວ ມັນສູ້ບໍ່ໄຫວ ລຸກໄປນອນກ່ອນນາວ່າ ໄປນອນໃຫ້ມັນອີ່ມ ແລ້ວກັບມານັ່ງໃໝ່ ວ່ານີ້. ບໍ່ວ່າເດ້ ບໍ່ວ່າກັນເດ້ ແຕ່ຂໍໃຫ້ມັນສະບາຍ. ນັ່ງທໍລະມານເຈົ້າຂອງໝົດມື້ ງ່ວງໝົດມື້ ບໍ່ໄດ້ຫຍັງ ຢ່າງນັ້ນບໍ່ດີ. ທໍລະມານເຈົ້າຂອງ ທຳມະກໍບໍ່ໄດ້. ສູ້ໄປນອນເຕັມທີ່ສັກຊົ່ວໂມງສອງຊົ່ວໂມງ ມາເຮັດໃຫ້ຕື່ນໝົດມື້ແລ້ວບັດນີ້. ອັນນັ້ນດີກວ່າເດ້ ຍອມເສຍເວລາໄປພັກໃຫ້ມັນເຕັມທີ່. ເພາະສະນັ້ນບໍ່ຕ້ອງໄປ ໃນວິທີການນີ້ບໍ່ຕ້ອງຢ້ານຄູບາ. ເພາະວ່າອັນໃດກໍຕາມທີ່ເຮົາຮັບໄດ້ ເຮົາເຮັດໄດ້ເລື້ອຍໆ ເຮັດສະບາຍໆ ອັນນັ້ນມັນຖືກຕ້ອງແລ້ວ. ຄູບາວ່າຜິດກໍຕາມ ມັນຖືກແລ້ວ ເພາະມັນສະບາຍເຮົາ ມັນພໍດີເຮົາເດ້ ມັນພໍດີເພິ່ນເດ້ ພໍດີເຮົາຄືເຮົາທົນໄດ້ນັ້ນແຫຼະ. ແຕ່ຫຼວງພໍ່ອາດຈະທົນໄດ້ດີກວ່ານີ້ ວ່າຫຼວງພໍ່ຈະເອົາມາດຕະຖານຂອງຫຼວງພໍ່ບໍ່ໄດ້ເດ້. ອັນນີ້ເປັນຂອງຫຼວງພໍ່ ບໍ່ແມ່ນຂອງໝູ່ເຮົາ. ແຕ່ໝູ່ເຮົາທົນໄດ້ດີກວ່າຫຼວງພໍ່ອີກ ນັ້ນກໍເປັນມາດຕະຖານຂອງເຮົານະ. ເພາະສະນັ້ນເອົາໄດ້ພໍດີຄືສະບາຍ ແລ້ວຮູ້ສຶກບໍ່ສະບາຍຂຶ້ນມາກໍປັບປ່ຽນໃຫ້ມັນຮູ້ສຶກສະບາຍ. ມັນມີທາງຂອງມັນຢູ່ຫັ້ນ. ອັນນີ້ທາງສຸກ. ຖ້າຈະໄປທາງສຸກນີ້ ເພິ່ນວ່າໝັ່ນແກ້ໝັ່ນໄຂເອົາ ເພາະຮ່າງກາຍນີ້ມັນບໍ່ສຸກບໍ່ເປັນ ເພາະຮ່າງກາຍນີ້ມັນເປັນອະນັດຕາ ເພິ່ນວ່າມັນເປັນທຸກຂັງໂດຍທຳມະຊາດ ເປັນອະນັດຕາໂດຍທຳມະຊາດ ເປັນອະນິດຈັງໂດຍທຳມະຊາດ ໄປແກ້ໄຂຫຍັງບໍ່ໄດ້ ເພາະມັນເປັນກົດຕາຍຕົວ ເປັນທຳມະນິຍາມ ເພິ່ນວ່າ. ກົດອັນນີ້ມັນມີມາກ່ອນພະພຸດທະເຈົ້າທຸກພະອົງ. ພະພຸດທະເຈົ້າທຸກພະອົງເພິ່ນມາສຶກສາກົດອັນນີ້ ເພິ່ນກໍຕັດສະຮູ້ ພໍຕັດສະຮູ້ເພິ່ນກໍນຳມາບອກເຮົາຊັ້ນແຫຼະ. ແລ້ວເຮົາກໍມາສຶກສານຳເພິ່ນ ແລ້ວກໍເຮັດນຳທຳຕາມໄປໃຫ້ມັນຖືກມັນຕ້ອງ. ເພາະສະນັ້ນມາທ່ຽວນີ້ຢ່າໄປຄິດຍາກເດີ ຄິດໃຫ້ສະບາຍ. ໂອ້ ມານີ້ມາພັກຜ່ອນກ່ອນນາ ວ່າຊັ້ນ. ເຮັດງານມາໝົດປີ ທຳງານລ້ຽງຄອບຄົວ ທຸກຍາກລຳບາກ ໃຊ້ໜີ້ໃຊ້ສິນ ຫາເງິນຈ່າຍບິວ ບາງເດືອນກໍພໍ ບາງເດືອນກໍບໍ່ພໍ ມັນຍາກເລີຍ. ມາພັກຜ່ອນ 7 ມື້ 8 ມື້ນີ້ ຫຼວງພໍ່ຢາກຈະໄດ້ສັກ 10 ມື້ ຖ້າຢູ່ໄດ້ນະ. ທີ່ຫຼວງພໍ່ຈັດເມືອງໄທ ມີສາມສູດ ສີ່ສູດນະ ສູດ 3 ມື້ ສູດ 5 ມື້ ສູດ 7 ມື້ ສູດ 10 ມື້. ແຕ່ສຳລັບພະ ສູດ 1 ເດືອນ ພະເອົາ 1 ເດືອນ. ຄາວທີ່ແລ້ວກັບໄປ ຫຼວງພໍ່ໄປຈັດໃຫ້ພະເດືອນມີນາ ເດືອນໜຶ່ງເຕັມໆນະ ຢູ່ກັນ 50 ກວ່າອົງ ແມ່ອອກ 30 ນະ ໃຈເອົາເດີ ພໍ່ອອກກໍມີໜ້ອຍນະ. ດັ່ງນັ້ນໝູ່ເຮົານີ້ຈັກ 10 ມື້ນີ້ພໍດີເນາະ 7 ມື້ກໍໜ້ອຍໂພດແມ່ນບໍ່? ໜ້ອຍບໍ່? ຄິດຮອດບ້ານພໍແຮງນັ້ນນະ 10 ມື້ນີ້ນະ ບາງຄົນ ໂອ້ ຢູ່ບໍ່ໄດ້ນະ 5 ມື້ກໍພໍເຖາະ ວ່າຊັ້ນວ່າ ບາງຄົນກໍຕໍ່ລອງນະ. ກໍບໍ່ແມ່ນຂີ້ຄ້ານດອກ ວຽກມັນບັງຄັບຫັ້ນນະ ວຽກມັນບັງຄັບ. ເພາະສະນັ້ນ ໂອກາດວາສະໜາດີຈັ່ງຊີ້ ຢ່າງໃດກໍຕ້ອງເຮັດໃຫ້ຖືກ ມັນບໍ່ເຫຼືອສະຕິປັນຍາໄປໄດ້ດອກ. ມັນບໍ່ແມ່ນຂອງຍາກ ແຕ່ທີ່ມັນຍາກຄືເຮົາຄຶດເອົານະ ເຮົາຄຶດເອົາ ມັນເຖິງຍາກ. ເວລາໂບລານມັນ ໂອ້ ຄຶດຍາກແທ້ເນາະ ແມ່ນບໍ່? ແຕ່ວ່າຄຶດງ່າຍນີ້ບໍ່ມີເດ້ ແມ່ນບໍ່? ມີແຕ່ຄຶດຍາກເນາະ. ພໍ່ໃຫຍ່ສຸກວ່າຄຶດງ່າຍຈັກເທື່ອບໍ່? ໂອ້ ຄຶດຍາກເດ້ງານນີ້ ແມ່ນບໍ່? ມີແຕ່ຄຶດເອົາ ມັນຍາກເດ້ນະ. ທີ່ມັນຍາກເພາະຫຍັງ? ເຮົາຄຶດເອົາ ມັນຍາກຫັ້ນນະ. ແຕ່ເຮົາເຮັດເອົາ ມັນບໍ່ຍາກເດ້ ເຮັດງ່າຍໆ. ໂດຍສະເພາະວິທີການຫຼວງພໍ່ທຽນນີ້ ເຮັດເພື່ອໃຫ້ເກີດຄວາມສຸກສະບາຍ ບໍ່ໄດ້ເຮັດເພື່ອທຸກ. ເພາະຮ່າງກາຍນີ້ມັນເປັນທຸກໂດຍທຳມະຊາດຢູ່ແລ້ວ. ເຮົາບໍ່ທຸກ ມັນກໍທຸກຂອງມັນຢູ່ແລ້ວ. ທຸກໜັກ ທຸກເບົາ ທຸກຫິວ ທຸກຢາກ ທຸກປ່ວຍ ທຸກໄຂ້ ທຸກການ ທຸກງານ ຍັງບໍ່ພໍທາງກາຍ ທາງໃຈກໍທຸກອີກ ທຸກເວົ້າດ່າສຽດສີ ທຸກຖືກສົບປະໝາດ ທຸກບໍ່ໄດ້ເຄົາລົບໃຫ້ກຽດກັນ ທຸກເພາະເຂົ້າໃຈກັນບໍ່ຖືກ ທຸກທັງທາງນອກທາງໃນນີ້ ເນຍ ໂດຍທຳມະຊາດມັນທຸກຢູ່ແລ້ວນີ້. ເຮົາມາເຮັດນີ້ ເຮົາມາເຮັດແກ້ທຸກ ບໍ່ເຮັດໃຫ້ມັນຕື່ມທຸກເດ້. ເຮັດແກ້ທຸກ ລອງເບິ່ງດີໆດູ. ທີນີ້ເຮົາຈະເອົາຄວາມຮູ້ຈາກໃສ? ຄວາມຮູ້ຈາກທີ່ເຮົາແກ້ທຸກແຕ່ລະເທື່ອນີ້ ເຮົາຕັ້ງໃຈແກ້ ຄວາມຮູ້ເກີດໝ່ອງນັ້ນເດ້. ເວລາເຮົາໜັກແມ່ນບໍ່? ເວລາເຮົາໜັກໜ່ວງ ຂະຫຍັບ ກ່ອນຈະຂະຫຍັບໃຫ້ຮູ້ເມຍຊະກ່ອນເດ້. ຂະຫຍັບ ຂະຫຍັບໄປ. ການທີ່ເຮົາຂະຫຍັບຈັ່ງຊີ້ແລ້ວເຫັນຄວາມທຸກມັນຄາຍລົງ ແຕ່ເຫັນຄວາມສະບາຍປາກົດຂຶ້ນ ນັ້ນຄືຕົວວິປັດສະນາ ຄວາມຮູ້ວິປັດສະນາເກີດແລ້ວ. ບໍ່ຫາແຕ່ມານັ່ງເຮັດຢູ່ຈັ່ງຊີ້ເດ້ ແມ່ອອກໄປນັ່ງກິນເຂົ້າ ນັ່ງໃນຫ້ອງໃນຫໍ ນັ່ງໃສກໍຕາມ ທຸກຄັ້ງເວລາມີການປ່ຽນອິລິຍາບົດຈາກນັ່ງໄປຫາເດີນບໍ ຈາກເດີນໄປຫາຢືນບໍ ໃນຂະນະທີ່ເຊື່ອມຕໍ່ລະຫວ່າງອິລິຍາບົດນີ້ ຕົວນັ້ນນະສຳຄັນ. ທີ່ເຮົາມານີ້ ເຮົາມາຮຽນຕົວນີ້ເດ້ ເພາະຕະຫຼອດເວລາເຮົາກໍຄືເຮົາບໍ່ເຄີຍຮູ້ຈັກເທື່ອ ຢາກລຸກກໍລຸກໂລດ ຢາກປ່ຽນກໍປ່ຽນໂລດ ຢາກໄປກໍໄປໂລດ ຢາກກິນກໍກິນໂລດ ຢາກເວົ້າກໍເວົ້າໂລດ ຈັ່ງຊີ້ນະ. ນີ້ຄືຄວາມຍາກຂອງມັນ ເພາະເຮັດນັ້ນມາຕະຫຼອດຊີວິດ. ສັງເກດນີ້ ມື້ຄືນນອນບໍ່ຫຼັບຫຼາຍຄົນນັ້ນນະ ເບິ່ງ ສາມສີ່ຄົນ. ມື້ນີ້ອະນຸຍາດກິນເຂົ້າ ອະນຸຍາດໃຫ້ໄປນອນເດີ້. ກໍພະຍາຍາມແກ້ຢູ່ເດ້ ແຕ່ແກ້ບໍ່ຕົກ ເພາະມັນມື້ຄືນນີ້ນອນໜ້ອຍອີ່ຫຼີ ນອນບໍ່ສະໜິດເນາະ. ເພາະສະນັ້ນມັນບໍ່ລຶ້ງເດ້ ບໍ່ລຶ້ງ. ຢູ່ຫ້ອງເຮົາມີແອ ມີພັດລົມ ມີສຽງເພງເບົາໆ ມີບັນຍາກາດໜ້ານອນ. ບາງຄົນປານນັ້ນກໍຍັງນອນບໍ່ຫຼັບ ຕ້ອງໄດ້ໃຊ້ຢາ ຕື່ມຢາໄປອີກສອງເມັດພຸ້ນລະ ມັນຈະໄດ້ນອນຫຼັບ ວ່ານັ້ນວ່າ. ມັນຍາກປານນັ້ນ. ເພາະສະນັ້ນມື້ນີ້ຜູ້ໃດງ່ວງເຫງົາຫາວນອນ ບໍ່ຕ້ອງເກງໃຈຫຼວງພໍ່ ກິນເຂົ້າເພນໄປແລ້ວກໍງີບຈັກ 2 ຊົ່ວໂມງຊະ. ໂອ້ ງີບທຸກຄົນບໍ່ໄຫວເດ້ ປ່າ ສະໜາມປະຕິບັດລ້າງເປັນປ່າຊ້າໂລດນັ້ນໄວ້ ບາງຄົນເທົ່ານັ້ນນະວ່າ ບາງຄົນທີ່ອ່ອນແອ ແຕ່ຄົນເຂັ້ມແຂງກໍບໍ່ເອົາລະວ່າ ຄົນເຂັ້ມແຂງ ສູ້ ອັນນັ້ນ ແກ້ໄຂເອົາ. ດັ່ງນັ້ນເຮົາລອງເບິ່ງນະ ສຶກສາລອງເບິ່ງວິທີປ່ຽນລອງເບິ່ງເດີ້. ຜູ້ໃດບໍ່ທັນປ່ຽນອິລິຍາບົດກໍປ່ຽນຊະ.